ܚܙܝܢ̈ܐ ܚܒܝܒ̈ܐ ܕܗܓܝܢܐ ܐܬܘܪܝܐ، ܐܕܝܐ ܡܛܐ ܠܢ ܠܡܢܬܐ ܕ8 ܡܢ ܕܐܗܐ ܫܝܫܠܬܐ ܕܚܘܪܙܢ ܕܒܦܪܣܐ ܝܘܚ ܬܚܘܬ ܟܘܢܝܐ ܓܘ ܐܬܪܐ ܕܐܬܘܪ. ܘܐܗܐ ܚܘܪܙܐ، ܐܝܐ ܡܢܬܐ ܘܡܢܬܐ ܕܒܬܪ ܡܢܗ ܝܢܐ ܣܥܘܪܘܬܐ ܓܘ ܬܪܝ ܡܕܪܫܝܬ̈ܐ ܓܘ ܡܬܐ ܫܦܝܪܬܐ ܕܣܪܣܢܓ ܓܘ ܐܬܪܐ ܕܐܬܘܪ. ܗܝ ܡܕܪܫܬܐ ܩܕܡܝܬܐ ܕܒܬ ܦܪܣܚ ܠܗ ܓܘ ܕܐܗܐ ܡܢܬܐ ܝܠܗ ܡܕܪܫܬܐ ܕ1 ܒܢܝܣܢ، ܝܠܗ ܡܕܪܫܬܐ ܫܪܘܝܬܐ، ܝܢ ܡܢ ܣܕܪܐ ܩܕܡܝܐ ܗܠ ܣܕܪܐ ܬܫܝܥܝܐ، ܬܫܥܐ ܫܢ̈ܐ ܩܕܡܝܐ. ܘܗܪ ܓܘ ܕܗܘ ܒܢܝܢܐ، ܗܪ ܓܘ ܚܕ ܒܢܝܢܐ ܝܠܗ ܐܦ ܡܕܪܫܬܐ ܛܒܝܬܐ، ܝܢ high school، ܝܢ ܬܪܝܢܝܬܐ ܕܐܘܪܗܝ، ܐܦ ܐܝܢ ܡܐܝܟ ܕܐܡܝܪܢ ܗܪ ܓܘ ܚܕ ܒܢܝܢܐ ܝܢܐ ܐܢܝ ܬܪܝ ܡܕܪܫܝܬ̈ܐ ܓܘ ܡܬܐ ܕܣܪܣܢܓ. ܘܣܥܘܪܘܬܐ ܕܡܕܪܫܬܐ ܕܐܘܪܗܝ ܒܬ ܗܘܝܐ ܓܘ ܡܢܬܐ ܕ9 ܡܢ ܒܬܪ ܕܐܝܐ ܡܢܬܐ. ܒܫܪܪܐ ܪܒܐ ܐܝܩܪܐ ܓܘܪܐ ܝܗܘܐ ܘܚܕܘܬܐ ܓܘܪܬܐ ܗܘܐ ܩܐܠܝ ܕܬܦܩܢ ܗܘܐ، ܚܙܢ ܗܘܐ ܐܢܝ ܡܕܪܫܝܬ̈ܐ ܐܬܘܪܝܬ̈ܐ ܟܕ ܡܩܪܘܝܐ ܝܢܐ ܟܠܝܗܝ ܡܠܘܐܐ ܒܠܫܢܢ ܐܬܘܪܝܐ، ܠܫܢܐ ܕܓܢܢ ܚܠܝܐ. ܐܝܩܪܐ ܓܘܪܐ ܝܠܗ ܘܚܩܪܐ ܓܘܪܐ ܩܐ ܕܐܢܝ ܡܕܒܪ̈ܢܐ، ܕܐܢܝ ܡܠܦܢ̈ܐ ܘܕܐܢܝ ܝܠܘܦ̈ܐ ܟܫܝܪ̈ܐ ܕܚܒܘܛܐ ܝܢܐ ܘܡܢܕܝ ܕܝܢܐ ܡܨܝܐ ܠܦܘܬ ܒܨܘܪܘܬܐ، ܪܒܐ ܒܨܘܪܘܬܐ ܝܢܐ ܬܡܐ، ܐܝܢܐ ܐܢܝ ܦܪ̈ܨܘܦܐ ܪܒܐ ܚܦܘܛܐ ܝܢܐ ܩܐ ܚܡܝܬܐ ܘܩܐ ܡܛܘܪܬܐ ܕܠܫܢܢ. ܟܕ ܟܠܝܗܝ ܡܠܘܐܐ ܡܐܝܟ ܕܡܘܕܟܪܝ ܦܝܫܐ ܝܢܐ ܡܘܩܪܝܐ ܒܠܫܢܢ. ܘܒܬ ܚܙܝܬܘܢ ܒܥܝܢܐ ܕܓܢܘܟܘܢ ܟܕ ܓܪܫ ܠܝ ܦܝܠܡ ܓܘ class، ܬܪܝ ܡܠܦܢ̈ܐ ܡܩܪܘܝܐ ܝܢܐ ܓܘ ܕܐܗܐ ܡܢܬܐ ܘܡܢܬܐ ܕܐܝ ܐܚܪܬܐ، ܘܥܒܕ ܠܝ ܬܦܩܝܬ̈ܐ ܟܪ̈ܝܐ ܡܢ ܡܕܒܪ̈ܢܐ ܕܐܢܝ ܬܪܝ ܡܕܪܫܝܬ̈ܐ ܘܡܢ ܚܕܟܡܐ ܡܠܦܢ̈ܐ ܬܡܐ. ܥܕܢܐ ܒܨܘܪܬܐ ܗܘܐ، ܒܥܝܢ ܗܘܐ ܬܦܩܢ ܗܘܐ ܒܟܠܝܗܝ، ܒܥܝܢ ܗܘܐ ܬܗܘܢ ܗܘܐ ܓܘ ܟܠܝܗܝ ܣܕܪ̈ܐ، ܓܘ ܟܠܝܗܝ ܟܠܣ̈ܐ، ܚܙܚ ܗܘܐ ܟܠܝܗܝ ܒܢܬܢ ܘܒܢܘܢܢ ܕܐܟܝ ܒܟܫܝܪܘܬܐ ܒܩܪܝܐ ܝܢܐ ܒܠܫܢܢ. ܐܝܢܐ ܡܐܝܟ ܕܐܡܝܪܝ ܥܕܢܐ ܥܝܩܬܐ ܗܘܐ، ܐܝܬ ܠܝ ܣܒܪܐ ܒܬ ܫܩܠܘܬܘܢ ܒܘܣܡܐ ܒܚܙܝܬܐ ܕܐܢܝ ܡܢܘ̈ܬܐ ܐܝܟ ܡܢܘ̈ܬܐ ܐܚܪ̈ܢܐ ܕܐܝܐ ܫܝܫܠܬܐ. ܘܗܠܒܬ ܥܒܕ ܗܘܐ ܠܝ ܚܕܐ ܣܥܘܪܘܬܐ ܐܚܪܬܐ ܩܐ ܚܕܐ ܡܕܪܫܬܐ ܓܘ ܡܬܢ ܫܦܝܪܬܐ ܕܝܢܐ، ܘܐܗܐ ܒܬ ܦܐܫ ܦܪܝܣܐ ܒܫܒܬܐ، ܒܫܒܘܥܐ ܕܒܐܬܝܐ ܝܢܐ ܓܘ ܕܐܗܐ ܫܝܫܠܬܐ. ܦܘܫܘܢ ܥܡܢ. ܗܕܝܐ ܬܡ ܡܠܘܐܐ ܕܟܢܘܫܝܬܐ ܓܘ ܣܕܪܐ ܬܡܝܢܝܐ ܓܘ ܡܕܪܫܬܐ ܕ1 ܒܢܝܣܢ ܓܘ ܣܪܣܢܓ. ܡܠܘܐܐ ܕܝܢ ܝܠܗ ܝܒܝܫܬܐ ܕܝܘܪܘܦ. ܐܬܚ ܫܩܠܚ ܝܒܝܫܬܐ ܕܝܘܪܘܦ، ܡܪܢ ܡܕܟܪܚ ܝܒܝܫܬܐ ܕܝܘܪܘܦ ܝܠܗ ܝܒܝܫܬܐ ܬܪܝܢܬܐ ܡܢ ܓܒܐ ܙܥܘܪܘܬܐ ܒܬܪ ܝܒܝܫܬܐ ܕܐܘܣܬܪܠܝܐ. ܠܐ، ܡܪܢ ܝܒܝܫܬܐ ܩܕܡܝܬܐ ܓܘ ܟܘܣܬܐ ܪܝܬܐ ܝܠܗ ܝܒܝܫܬܐ ܕܐܣܝܐ. ܠܐ، ܗܕܝܐ ܒܬ ܫܩܠܚ ܡܢ ܓܒܐ ܙܥܘܪܘܬܐ، ܡܪܢ ܝܒܝܫܬܐ ܕܐܘܣܬܪܠܝܐ، ܝܢ ܡܨܚ ܐܡܪܚ ܓܙܪܬܐ ܕܐܘܣܬܪܠܝܐ، ܗܡ ܝܡܪܝ ܠܗ ܓܙܪܬܐ ܒܘܫ ܓܘܪܬܐ ܓܘ ܟܘܣܬܐ ܪܝܬܐ، ܘܗܕܟ ܝܡܪܝ ܠܗ ܝܒܝܫܬܐ ܒܘܫ ܙܥܘܪܬܐ ܓܘ ܟܘܣܬܐ ܪܝܬܐ. ܡܪܢ ܐܝ ܕܝܠܗ ܒܘܫ ܙܥܘܪܬܐ ܐܝܐ ܝܠܗ. ܐܬܚ ܫܩܠܚ ܡܢ ܣܕܪܐ ܬܪܝܢܐ، ܝܒܝܫܬܐ ܕܝܘܪܘܦ ܝܠܗ ܒܘܫ ܙܥܘܪܬܐ ܡܢ ܟܠܗ ܝܒܝܫܝܬ̈ܐ، ܒܣ قبل الأخيرة. ܐܢܐ ܫܩܠܚ ܚܕܟܡܐ ܫܘܦܐ ܓܘܓܪܦܝܐ ܕܝܒܝܫܬܐ، ܣܝܡܘܢܐ، ܫܡܘܢܝ. ܪܒܐ ܝܒܝܫܬܐ ܕܝܘܪܘܦ ܓܘ ܫܛܝܦܘܬܐ ܕ36 ܠ71 ܓܪܒܝܐ، ܘ10 ܠܡܥܪܒܐ، ܘ67 ܠܡܕܢܚܐ. ܪܒܝ ܘܡܛܪܣܐ 7% ܡܢ ܫܛܝܦܘܬܐ ܕܟܘܣܬܐ ܐܪܥܝܬܐ، ܘܝܠܗ ܬܪܝܢܬܐ ܕܝܒܝܫܝܬ̈ܐ ܡܢ ܓܒܐ ܕܙܥܘܪܘܬܐ. ܝܥܢܝ ܚܝܪܐ. ܣܪܐ. ܠܒܠܐ ܝܒܝܫܬܐ ܕܝܘܪܘܦ ܓܘ ܚܛܐ ܕܦܝܬܝܘܬܐ 36 ܕܪ̈ܓܐ، 71 ܕܪ̈ܓܐ ܓܪܒܝܐ، ܘܚܛܐ ܕܝܘܪܟܐ 10 ܕܪ̈ܓܐ، ܘܡܥܪܒܐ 67 ܕܪ̈ܓܐ ܡܕܢܚܐ. ܘ7% ܫܩܠܐ ܫܛܝܦܘܬܐ 7% ܡܢ ܟܘܣܬܐ ܐܪܥܝܬܐ، ܘܝܠܗ ܝܒܫܬܐ ܬܪܝܢܬܐ ܒܙܪܘܥܘܬܐ ܒܬܪ ܐܘܣܬܪܠܝܐ. ܐܪܒܝܠ. ܕܦܐ ܝܒܫܬܐ ܕܝܘܪܘܦ ܒܝܢ ܚܘܕܪܐ 1336 ܘ71 ܣܝܙܝܐ ܓܪܒܝܐ، ܘܚܛܐ ܕܝܘܪܚܐ 10 ܘܡܥܪܒܐ 67 ܣܝܙܝܐ ܡܢܘܚܐ. ܪܒܝ ܝܠܗ ܐܝ ܝܒܫܬܐ ܕܝܘܪܘܦ ܒܘܫ ܙܥܘܪܬܐ ܡܢ ܝܒܫܬܐ ܕܐܘܣܬܪܠܝܐ ܓܘ ܦܠܓܐ ܕܓܪܒܝܬܐ ܝܠܗ، ܘܪܒܝ ܝܠܗ ܫܒܥܐ ܟܘܣܪܝܬܐ. ܚܙܝ ܡܐܟ ܐܡܪܢ ܢܦܠܐ ܝܒܫܬܐ ܕܝܘܪܘܦ ܒܝܢ ܚܘܕܪܐ 1336 ܠ71 ܓܪܒܝܐ ܕܚܛܐ ܕܝܘܪܘܦ ܘ10 ܠܡܥܪܒܐ ܘ67 ܕܡܕܢܚܐ. ܐܡܪܢ ܝܒܫܬܐ ܕܝܘܪܘܦ ܐܚܪܢܐ ܒܬܢܚ ܠܗ ܡܨܚ ܐܡܪܚ ܝܠܗ ܝܒܫܬܐ ܬܪܝܢܬܐ ܡܢ ܓܒܐ ܕܙܥܘܪܘܬܐ ܒܬܪ ܝܒܫܬܐ ܕܐܣܝܐ. ܠܐ، ܘܫܩܠܐ، ܝܥܢܝ، ܡܢ ܫܦܝܚܘܬܐ ܕܟܘܣܪܝܬܐ 7% ܒܪܢ ܟܘܣܪܝܬܐ ܝܠܗ 100%، ܠܐ؟ 7% ܝܠܗ ܫܦܝܚܘܬܐ ܕܝܒܫܬܐ ܕܝܘܪܘܦ. ܗܕܝܐ ܦܬܚ ܫܩܠܚ ܫܢܬܐ ܕܝܒܫܬܐ ܕܝܘܪܘܦ. ܫܢܬܐ ܒܪܢ ܝܒܫܬܐ ܕܝܘܪܘܦ ܡܨܚ ܐܡܪܚ ܝܠܗ ܚܕ ܒܪܢܫܐ، ܝܠܗ ܚܕ ܒܪܬܐ، ܚܙܚ ܠܒܫܐ ܕܗܝ ܒܪܬܐ ܡܢܕܝ ܝܠܗ، ܫܢܬܐ ܕܝܗ ܡܢܕܝ ܝܠܗ. مثلا ܐܡܪܚ ܪ̈ܘܡܝܬܐ، ܬܠ̈ܐ، ܕܫܝܬܐ ܡܪܙܝܐ، ܐܢܝ ܡܗܡܙܡܚ ܐܢܫ̈ܐ. ܐܪܒܝܠ. ܐܝܬܠܢ ܪܒܝ ܐܝܐ ܫܢܬܐ ܝܠܗ ܬܪܝ ܐܢܫ̈ܐ، ܐܝܬܠܢ ܫܢܬܐ ܡܨܥܝܐ، ܩܨܕܝ ܕܫܝܬܐ ܡܨܥܝܐ ܘܕܫܝܬܐ ܡܪܙܝܐ. ܪܒܝ ܬܪܨܐ ܕܫܝܬܐ ܡܪܙܝܐ ܡܢ ܚܙܥܐ، ܪܒܝ ܒܬܝܘܬܐ، ܪܒܝ ܡܬܝܚܐ ܝܠܗ، ܪܒܝ ܬܪܨܐ ܡܢ ܓܘ ܐܩܝܢܘܣܐ، ܪܒܝ ܐܛܠܣܝܐ ܕܛܠܛܝܐ. ܒܣ ܡܓܢܐ. ܚܙܘ ܐܡܪܢ ܬܪܝ ܕܫܝܬܐ ܐܝܬܠܢ، ܕܫܝܬܐ ܡܪܙܝܐ ܝܠܗ ܡܪܙܢܐ ܕܝܒܫܬܐ ܕܝܘܪܘܦ، ܐܝܬܠܢ ܕܫܝܬܐ ܡܨܥܝܐ ܝܠܗ ܓܘ ܡܨܥܐ ܕܐܪܥܬܐ ܕܝܒܫܬܐ ܕܝܘܪܘܦ. ܐܡܪܢ ܕܫܝܬܐ ܕܡܪܙܝܐ ܡܬܚܝ ܡܢ ܣܘܦܢܐ ܕܝܒܫܬܐ، ܦܠܛܝ ܡܢ ܐܘܩܝܢܘܣ ܐܛܠܣܝܐ ܗܠ ܡܛܝ ܠܝܡܐ ܕܒܠܛܝܩ، ܩܘܪܒܐ ܡܢ ܐܘܚܕܢܘܬܐ ܕܐܣܟܢܕܢܒܝܐ. ܐܝܬܠܢ ܕܫܝܬܐ ܬܪܝܢܐ ܕܝܠܗ ܕܫܝܬܐ ܡܨܥܝܐ، ܐܢܝ ܕܐܟܝ ܝܠܗ ܠܝܕܝܐ، ܠܝܕܐ. ܪܒܝ ܕܫܬܐ ܡܬܝܚܬܐ ܡܬܝܢܐ ܕܦܪܢܣܐ ܘܨܘܒ ܓܪܒܝܐ ܡܕܢܚܐ، ܥܒܪܐ ܕܦܘܠܢܕܐ ܘܐܘܟܪܢܝܐ، ܗܠ ܡܢܛܪ ܫܫܠܝܬܐ ܕܐܘܪܠ ܓܘ ܪܘܣܝܐ. ܒܣ ܡܓܢܐ. ܐܢܝ ܐܚܪܢܐ، ܐܫܘܪ. ܝܫܘܥ ܪܒܝ ܕܫܬܐ ܡܬܝܚܬܐ ܡܬܝܢܐ ܕܦܪܢܣܐ، ܨܘܒ ܓܪܒܝܐ ܡܕܢܚܐ، ܥܒܪܐ ܦܘܠܢܕܐ ܘܐܘܟܪܢܝܐ، ܗܠ ܡܢܛܪ ܫܫܠܬܐ ܘܛܘܪ̈ܢܐ ܕܐܘܪܠ ܓܘ ܪܘܣܝܐ. ܪܒܝ ܕܫܬܐ ܡܨܥܝܐ، ܪܒܝ ܪܘܝ، ܗܐ ܪܒܝ ܪܘܝ ܕܫܬܐ ܡܢ ܬܝܡܢ ܕܦܪܢܣܐ، ܪܒܝ ܘܥܒܪܝ ܦܘܠܢܕܐ ܘܐܘܟܪܢܝܐ ܗܠ ܡܛܝ ܫܫܠܝܬܐ ܕܛܘܪ̈ܢܐ. ܪܒܝ ܕܫܬܐ ܡܢ ܬܝܡܢ ܕܦܪܢܣܐ ܘܨܘܒ ܓܪܒܝܐ ܡܕܢܚܐ ܘܥܒܪܐ ܦܘܠܢܕܐ. ܚܙܝ ܐܡܪܢ ܩܕܡܝܐ ܕܫܬܐ ܡܪܙܝܐ ܝܠܗ ܡܪܙܢܐ ܕܝܒܫܬܐ ܕܝܘܪܘܦ. ܗܕܝܐ ܦܬܚ ܫܩܠܚ ܚܕ ܣܗܡܐ ܐܚܪܢܐ ܕܝܠܗ ܕܫܬܐ ܡܨܥܝܐ ܝܠܗ ܓܘ ܡܨܥܐ ܕܐܪܥܬܐ ܕܝܒܫܬܐ ܕܝܘܪܘܦ. مثلا ܡܬܚܝ ܡܢ ܐܬܪܐ ܕܦܪܢܣܐ ܥܒܪܝ ܓܘ ܐܪܥܬܐ ܕܦܘܠܢܕܐ، ܝܠܗ ܥܒܪܝ ܓܘ ܦܘܠܢܕܐ، ܥܒܪܝ ܓܘ ܐܘܟܪܢܝܐ، ܗܠ ܡܛܝ ܛܘܪ̈ܢܐ ܕܐܘܪܠ ܓܘ ܪܘܣܝܐ. ܐܢܐ ܝܠܗ ܕܫܬܐ. ܗܕܝܐ ܦܬܚ ܫܩܠܚ ܚܕ ܣܗܡܐ ܐܚܪܢܐ ܡܢܝܗܝ، ܝܠܗ ܪܘܡܝܬܐ. ܬܪܝ ܪܘܡܝܬܐ ܐܝܬܠܢ، ܐܝܬܠܢ ܪܘܡܝܬܐ ܓܪܒܝܝܐ، ܐܝܬܠܢ ܪܘܡܝܬܐ ܡܥܪܒܝܐ ܕܝܒܫܬܐ ܕܝܘܪܘܦ. ܣܪܐ. ܬܘܪܨܝ ܒܪܘܡܝܬܐ ܕܐܣܟܢܕܢܒܝܐ، ܢܪܘܝܓ ܘܣܘܝܕ ܘܢܪܘܝܓ ܘܓܪܒܝܐ ܕܒܪܝܛܢܝܐ ܘܐܝܣܠܢܕ. ܐܪܒܝܠ. ܬܘܪܨܝ ܒܪܘܡܝܬܐ ܕܐܣܟܢܕܢܒܝܐ ܘܣܘܝܕ ܘܢܪܘܝܓ ܘܓܪܒܝܐ ܕܐܝܣܠܢܕ ܘܒܪܝܛܢܝܐ. ܡܫܝ. ܬܘܪܨܝ ܒܪܘܡܝܬܐ ܕܐܣܟܢܕܢܒܝܐ ܘܣܘܝܕ ܘܢܪܘܝܓ ܘܨܘܒ ܓܪܒܝܐ ܘܐܝܣܠܢܕ ܘܒܪܝܛܢܝܐ. ܚܙܘ ܐܢܐ ܕܐܟܝ ܫܩܠܚ، ܡܫܝ ܫܩܠܚ ܡܝܪ ܠܟܘ. ܐܬܪܐ ܕܐܣܟܢܕܢܒܝܐ ܝܠܗ ܚܡܫܐ ܐܬܪ̈ܘܬܐ: ܣܘܝܕ، ܢܪܘܝܓ، ܐܝܣܠܢܕ، ܦܢܠܢܕ، ܕܢܡܪܟ. ܠܐ، ܐܢ ܕܫܬܐ ܡܥܪܒܝܐ ܝܠܗ ܐܢ ܕܫܬܐ ܕܦܠܛܝ ܡܢ ܐܬܪ̈ܘܬܐ ܕܐܣܟܢܕܢܒܝܐ، ܕܐܟܝ ܐܡܪܚ ܣܘܝܕ ܘܢܪܘܝܓ، ܗܪ ܗܕܟ ܐܝܬܠܢ ܓܪܒܝܐ ܕܒܪܝܛܢܝܐ، ܐܬܪܐ ܕܐܢܓܠܢܕ، ܘܗܪ ܗܕܟ ܐܬܪܐ ܕܐܝܣܠܢܕ. ܐܢܐ ܝܗܘܐ ܕܫܬܐ، ܝܥܢܝ ܪܘܡܝܬܐ ܓܪܒܝܝܐ ܡܥܪܒܝܐ. ܗܕܝܐ ܦܬܚ ܫܩܠܚ ܪܘܡܝܬܐ ܬܝܡܢܝܐ. ܐܢܐ ܩܡ ܕܟܪܚ ܠܗ ܝܠܗ ܠܓܪܒܝܐ ܘܡܥܪܒܐ ܝܒܫܬܐ ܕܝܘܪܘܦ، ܡܢ ܐܬܪ̈ܘܬܐ ܕܓܪܒܝܐ ܕܐܟܝ ܐܡܪܚ ܣܘܝܕ ܘܢܪܘܝܓ ܘܐܬܪܐ ܕܐܝܣܠܢܕ، ܗܪ ܗܕܟ ܐܬܪܐ ܓܪܒܝܐ ܕܐܬܪܐ ܕܒܪܝܛܢܝܐ. ܗܕܝܐ ܦܬܚ ܫܩܠܚ ܪܘܡܝܬܐ ܬܝܡܢܝܐ. ܐܫܘܪ. ܬܪܨܝ ܡܢ ܫܫܠܝܬܐ ܣܘܝܕܢܝܐ. ܗܕܝܐ ܒܬ ܬܦܩܚ ܒܚܕܟܡܐ ܪܒܝܬ̈ܐ ܘܪܒܝܢ̈ܐ ܓܘ ܕܐܗܐ ܡܕܪܫܬܐ ܕ1 ܒܢܝܣܢ. ܘܟܠ ܚܕ ܡܢ ܕܐܢܝ ܪܒܝܢ̈ܐ ܒܬ ܐܡܪ ܠܢ ܫܡܗ ܝܢ ܫܡܐ ܘܡܘܕܝ ܟܐ ܡܩܪܐ ܝܢ ܟܐ ܡܩܪܝܐ. ܗܕܝܐ ܡܢܝ ܒܬ ܡܫܪܚ ܡܝܪܢ ܪܒܝܬܐ؟ ܗܕܝܐ ܒܥܝܚ ܕܡܕܥܬ ܠܗ ܓܢܟܝ ܩܐ ܦܪ̈ܓܢܢ ܝܩܝܪ̈ܐ ܘܡܘܕܝ ܡܩܪܝܬ ܓܘ ܕܐܗܐ ܡܕܪܫܬܐ. ܪܒܝܬܐ ܘܕܐܕ ܝܫܘܥ ܓܝܘܪܓܝܣ، ܡܩܪܢ ܠܫܢܐ ܣܘܪܝܝܐ ܡܢ 3، 4، 5، 6. 3، 4، 5، 6. ܘܟܡܐ ܫܥܬ̈ܐ ܓܘ ܫܒܘܥܐ ܡܩܪܝܬ ܠܟ؟ ܫܩܠܬܐ. ܟܡܐ ܫܥܬ̈ܐ ܓܘ ܫܒܘܥܐ ܡܩܪܝܬ؟ حصص 17. 17. ܒܣܡܐ ܓܢܟܝ. ܒܣܡܐ ܓܢܟܝ. ܘܕܐܟܝ ܝܠܗ ܫܘܠܟܝ ܠܐܟܐ؟ ܨܦܝܝ ܝܠܗ، ܪܒܐ ܨܦܝܝ ܝܠܗ. ܐܚܪܢܐ ܗܝ ܕܗܝ ܡܢ ܐܦ ܐܚܢܝ ܠܦܢ ܡܢܗ ܘܐܦ ܐܢܝ ܚ ܡܠܘܦܠܗ ܡܢܢ. ܝܥܢܝ ܪܒܐ ܨܦܝܝ ܝܠܗ. ܒܣܡܐ ܓܢܘܟܘܢ. ܐܝܬܠܟܝ ܡܢܕܝ ܒܥܝܬ ܐܡܪܬ ܩܐ ܦܪ̈ܓܢܢ ܝܩܝܪ̈ܐ؟ ܠܐ، ܠܝܬ ܠܝ ܚܕ ܡܢܕܝ ܐܚܪܢܐ، ܒܣ ܝܥܢܝ ܚܕܟܡܐ ܒܥܝܚ ܗܝܪܬܐ ܡܢܘܟܘܢ ܕܠܫܢܐ ܕܝܢ ܕܠܡܕܪ̈ܫܝܬܐ ܕܐܙܠܝ ܠܩܕܡܐ ܒܘܫ ܨܦܝܝ ܬܗܘܐ. ܣܒܒ ܐܚܬܘܢ ܚܙܐ ܠܟܝ ܐܚܪܢܐ ظروف ܕܝܢ ܕܐܟܝ ܝܠܗ ܘܝܠܘܦ̈ܐ ܕܝܢ ܕܐܟܝ ܝܠܗ، ܓܪܒ ܟܠ ܡܢܕܝ، ܝܥܢܝ ܡܢ ܚܝܘܬܐ ܕܓܘ ܒܝܬܐ ܘܗܠ ܐܚܪܢܐ ܘܪܒܐ ܐܝܬܢ ܡܢܕܝܢ̈ܐ ܒܨܘܪ̈ܐ ܓܘ ܡܕܪ̈ܫܝܬܢ، ܡܢ ܟܬܒ̈ܐ، ܡܢ ܡܢܕܝܢ̈ܐ، ܝܥܢܝ ܕܐܝܐ أبسط ܡܢܕܝ ܐܝܬܠܢ ܒܥܝܚ أحياء. ܠܝܬ ܠܗ ܚܕ مختبر، ܠܝܬ ܠܗ ܚܕ ܡܢܕܝ ܕܥܒܕܐ ܠܗ ܚܕܟܡܐ تجارب ܐܠܗ ܕܝܗ ܠܝܬ ܠܢ، ܝܥܢܝ ܪܒܐ ܒܨܘܪ̈ܘܬܐ ܐܝܬܠܢ ܡܢ ܕܐܢܝ ܡܢܕܝܢ̈ܐ ܕܬܠܦܝ طلاب ܕܝܢ. ܒܣܡܬܐ ܪܒܐ. ܐܝܟ ܕܗܘ ܦܪܡܐ، ܝܥܢܝ ܒܥܝܬܘܢ، ܣܢܝܩܘܬܘܢ ܠܗܝܪܬܐ ܙܘܙܢܝܬܐ. ܗܐ ܒܠܐ، ܝܥܢܝ ܪܒܐ ܣܢܝܩܐ ܝܘܚ ܠܟܠ ܡܢܕܝ ܣܢܝܩܐ ܝܘܚ. ܚܙܐ ܠܗ ܡܕܪܫܬܢ ܕܐܟܝ ܝܠܗ ܘܪܒܐ ܐܝܬ ܠܗ ܒܨܘܪ̈ܘܬܐ ܘܕܐܝܐ ܐܓܐ تربية، ܐܠܗܐ ܝܠܗ ܡܕܒܪܢܬܐ ܐܣܩܘܐ ܐܘ ܡܢܕܝ ܬܝܘ ܡܬܝܘܐ ܠܢ، ܒܣ ܐܦ ܝܢ ܟܡܐ ܫܢ̈ܐ ܠܝܬܢ ܐܚܪܢܐ ܒܬܪ ظروف ܐܦ ܐܢܝ ܒܐܙܠܐ. ܝܥܢܝ ܚܕܟܡܐ ܒܥܝܚ ܕܐܝܐ ܝܥܢܝ أبسط ܡܢܕܝ ܚܕ مرسم ܠܝܬ ܠܢ ܕܘܟܬܐ ܕܚܕ مرسم ܕطلاب ܢܒܠܚ ܠܗ ܓܘ ܗܘܐ ܠܗ فنية ܕܡܬܚ ܠܗ ܕܪܣܡܝ ܕܚܙܝ ܕܚܡܠܝ ܠܝܬܢ ܝܥܢܝ. ܒܣ ܒܬ ܗܘܝ ܡܕܪܣܢ ܠܩܕܡܐ، ܝܢ ܗܘܐ ܠܗ ܗܕ ܚܙܝ ܠܗ ܠܢ ܒܚܫܒܐ. ܐܙܠ ܗܝ ܒܠܐ. ܒܣܡܬܐ ܪܒܐ ܩܐ ܕܐܗܐ ܡܕܥܢܘܬܐ، ܘܐܢܐ ܒܝܗܒܠܘܢ ܗܝ ܣܗܕܘܬܐ ܩܕ ܣܢܝܩܘܬܐ ܪܒܐ ܪܒܐ ܝܢܐ ܠܐܟܐ. ܐܝܬܠܢ ܪܒܐ ܪܒܐ ܐܝܬܠܢ ܒܚܒܝܢܐ. ܒܣܝܡܐ ܪܒܐ ܗܘܝ. ܐܝܬܠܝ ܣܒܪܐ ܩܕ ܦܪ̈ܓܢܐ ܝܩܝܪ̈ܐ ܘܫܘܬܐܣ̈ܐ ܓܘ ܐܬܪ̈ܘܬܐ ܕܓܠܘܬܐ ܒܬ ܡܗܝܪܝ ܚܙܚ ܕܐܟܝ ܒܬ ܗܘܝ. ܒܚܝܠܐ ܕܐܠܗܐ ܪܒܝ، ܒܚܝܠܐ ܕܐܠܗܐ ܗܘܝܬܘܢ ܒܣܝܡ̈ܐ ܪܒܐ، ܘܠܐ ܝܬܦܩܬܘܟܘܢ ܐܘܦܢ، إن شاء الله ܗܪ ܗܕܟܐ ܗܘܝܬܘܢ ܕܐܦ ܐܚܢܝ ܒܘܫ ܗܘܐ ܠܢ ܚܕܟܡܐ ܚܝܠܐ ܘܐܒܚܘ ܝܠܗ ܗܠܒܬ. ܚܙܝܐ ܝܠܗ ܐܚܢܝ ظروف ܕܝܢ ܕܐܟܝ ܝܠܗ. ܒܣܡܬܐ ܪܒܐ ܪܒܐ، ܒܣܝܡܐ. ܒܣܝܡܐ. ܐܢܐ ܡܚܟܝ، ܠܐ، ܡܨܘܬ، ܠܐ، ܠܐ، ܡܨܘܬ. ܗܪ ܡܨܘܬ، ܫܡܝ ܝܠܗ ܪܡܙ ܝܘܚܢܐ ܡܢ ܦܢܝܬܐ ܕܣܪܣܢܟܝܢ، ܡܩܪܝܢ ܕܪܫܘܬܐ ܠܐܟܐ ܓܘ ܕܐܝ ܡܕܪܫܬܐ ܕ1 ܒܢܝܣܢ ܣܘܪܝܝܬܐ، ܘܕܪܫܘܬܐ ܝܠܗ ܚܕ ܕܪܫܐ ܪܒܐ ܡܚܒܝ ܠܗ طلاب، ܘܓܘܓܐ ܘܠܐ. ܘܐܝܡܝ ܣܕܪܐ ܡܩܪܝܬ، ܩܐ ܕܐܝܡܝ ܣܕܪܐ؟ ܗܪ ܡܢ ܣܕܪܐ ܩܕܡܝܐ ܗܠ ܬܫܝܥܝܐ، ܟܠܗ ܡܩܪܝܢ ܕܪܫܘܬܐ. ܘܟܡܐ ܫܥ̈ܐ ܓܘ ܫܒܘܥܐ ܡܩܪܝܬ؟ ܡܩܪܝܢ حالياً ܝܠܗ 18. ܒܣܡܐ ܓܢܘܟܘܢ. ܐܝܬ ܡܢܕܝ ܒܥܝܬܘܢ ܕܐܡܪܝܬܘܢ ܠܗ ܩܐ ܦܪ̈ܓܢܢ ܝܩܝܪ̈ܐ؟ ܗܘܝܬܘܢ ܒܣܝܡ̈ܐ ܪܒܐ ܕܐܬܝܬܘܢ ܠܐܟܐ ܘدائماً ܗܘܝܬܘܢ ܗܝܪܢ̈ܐ ܘܛܥܢܬܐ ܡܢܬܚ ܡܢܘܟܘܢ ܘܠܐ ܝܬܘܢ ܡܩܨܪ̈ܐ ܡܢܢܝ ܘܣܢܝܩܘܬܐ ܐܝܬܢ ܘܟܡܐ ܕܡܨܝܬܘܢ ܐܬܝܬܘܢ ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܪܒܐ. ܒܣܝܡܐ. ܐܢܐ ܝܘܢ ܗܢܝܠܣ ܦܛܪܝܪܟܐ ܡܠܦܢܐ ܓܘ ܡܕܪܫܬܐ ܕ1 ܒܢܝܣܢ ܣܘܪܝܝܬܐ ܓܘ ܣܪܣܝ. ܝܘܢ ܡܠܦܢܐ، ܝܘܢ ܡܠܦܢ ܩܐ ܣܕܪܐ ܪܒܝܥܝܐ ܘܚܡܝܫܝܐ ܘܫܬܝܬܝܐ ܡܢܝܘܬܐ ܝܠܗ ܒܠܫܢܐ ܣܘܪܝܝܐ. ܘܫܩܠܢ حاسوب ܩܐ ܫܒܝܥܝܐ ܘܬܡܝܢܝܐ. ܐܝܬܠܘܟ ܡܢܕܝ ܒܥܝܬ ܐܡܪܬ ܩܐ ܦܪ̈ܓܢܢ ܝܩܝܪ̈ܐ؟ ܡܢܕܝ ܩܕܡܝܐ ܗܘܝܬܘܢ ܒܣܝܡ̈ܐ ܪܒܐ ܕܐܬܐ ܠܟ ܕܦܩܚ ܒܝܢܝ ܓܘ ܕܐܗܐ ܡܕܪܫܬܐ. ܒܗܝܒܝ ܝܘܚ ܡܘܪܚ ܚܕ ܫܢܬܐ ܒܣܝܡܬܐ ܡܘܚܕܕܐ ܒܣܒܪܐ ܡܢܬܝܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܚܕܐ ܓܗܐ ܐܚܪܬܐ ܕܐܬܝܬܘܢ ܘܬܦܩܬܘܢ ܒܝܢܝ، ܝܗܒܠܢ ܚܕ ܣܢܕܬܐ ܩܕ ܡܨܚ ܐܦ ܐܚܢܝ ܡܨܚ ܡܡܛܚ ܩܐ ܕܐܢܝ ܝܠܘܦ̈ܐ. ܘܒܣܝܡܐ ܪܒܐ ܚܕܐ ܓܗܐ ܐܚܪܬܐ ܕܐܬܝܬܘܢ. ܒܣܝܡܐ ܪܒܐ ܠܦܪ̈ܓܢܐ. ܒܣܝܡܐ ܪܒܐ ܪܒܐ. ܒܣܝܡܬܐ ܝܠܗ ܩܕ ܪܫܐ. ܒܣܝܡܐ ܪܒܐ. ܘܗܕܝܐ ܝܬܝܒܐ ܝܘܢ ܥܡ ܡܕܒܪܢܬܐ ܕܡܕܪܫܬܐ، ܡܝܩܪܬܐ ܦܗܝܡܐ ܓܒܪܝܐ. ܒܫܝܢܐ ܐܬܐ ܠܘܟܘܢ ܐܪ̈ܚܐ ܓܘ ܕܐܗܐ ܗܓܝܢܐ ܐܬܘܪܝܐ، ܪܒܐ ܒܣܝܡܬܐ ܝܠܗ، ܠܐܟܐ ܕܝܘܚ ܦܩܐ ܒܝܘܟܘܢ. ܡܨܝܐ ܕܝܗܒܬ ܚܕܟܡܐ ܡܕܥܝܬ̈ܐ ܩܐ ܛܘܦܣܐ ܡܢ ܐܝܡܢ ܡܫܘܪܐ ܠܗ ܐܗܐ ܡܕܪܫܬܐ. ܩܡ ܟܠ ܡܢܕܝ ܒܫܝܢܐ ܗܘܝܬܘܢ ܐܬܝܐ. ܐܝܬܠܢ ܐܝܩܪܐ ܘܫܘܗܪܐ ܒܝܘܟܘܢ ܕܝܬܘܢ ܐܬܝܐ ܘܪܦܩܐ ܕܡܕܪ̈ܫܝܬܢ، ܕܝܬܘܢ ܚܕ ܣܢܕܢ̈ܐ ܩܐܠܢ ܘܩܐ ܡܩܪܝܬܐ ܒܠܫܢܐ ܣܘܪܝܝܐ، ܘأهلا وسهلا ܒܝܘܟܘܢ. ܒܣܝܡܬܐ ܪܒܐ ܪܒܐ. ܢܡܝ ܠܘܟܘܢ ܡܢ ܕܐܝ ܫܢܬܐ ܫܘܬܐܣ ܠܗ ܡܕܪܫܬܐ ܘܕܝܬܘܢ ܩܪܝܐ ܒܠܫܢܐ؟ ܐܚܢܝ ܗܘܐ ܠܗ ܡܫܘܪܝܐ ܡܢ ܫܢܬܐ ܕ1992. ܒܣ ܡܢ ܡܕܪܫܬܐ ܕܩܘܪܕܝܐ ܗܘܐ ܠܗ. ܗܠ ܫܢܬܐ ܕ1997 ܦܝܫܠܢ ܦܪܝܫܐ، ܦܝܫܐ ܡܕܪܫܬܐ، ܝܥܢܝ، مستقلة ܡܢ ܡܕܪܫܬܐ ܕܩܘܪܕܝܐ. ܘܡܢ ܩܕܡ ܟܠܗ ܕܪܫܐ ܝܠܗ ܒܠܫܢܐ ܐܬܘܪܝܐ؟ ܟܠܗ ܕܪܫܐ ܝܠܗ ܒܠܫܢܐ ܐܬܘܪܝܐ، ܘܡܢܗ ܐܝܬܠܢ إنجليزي، ܘܡܢܗ ܐܝܬܠܢ ܠܫܢܐ ܩܘܪܕܝܐ، ܘܡܢܗ ܐܝܬܠܢ ܠܫܢܐ ܥܪܒܝܐ. ܘܟܡܐ ܝܠܗ ܡܢܝܢܐ ܕܝܠܘܦ̈ܐ ܠܐܟܐ ܓܘ ܡܕܪܫܬܐ؟ ܕܘܟܪܢܐ ܡܢ ܣܕܪܐ ܩܕܡܝܐ، ܚܕ ܗܠ ܣܕܪܐ ܬܫܥܝܐ. ܝܠܗ، ܝܥܢܝ ܩܘܪܒܐ ܕ135 ܝܠܘܦ̈ܐ. 135 ܝܠܘܦ̈ܐ. ܟܠܗ ܐܢܝ ܝܠܘܦ̈ܐ ܐܬܘܪ̈ܝܐ ܝܢܐ؟ ܟܠܗ ܐܬܘܪ̈ܝܐ ܝܢܐ، ܘܒܣ ܐܬܝܐ ܝܠܗ ܡܢ ܡܬܘܬ̈ܐ. ܝܥܢܝ ܐܝܬܠܢ ܡܢ ܕܗܐ ܘܐܝܬܠܢ ܡܢ ܡܒܝܕܐ ܘܐܝܬܠܢ ܡܢ ܡܝܢܫܟܐ ܘܒܝܢܬܐ ܘܒܕܪܫ ܘܣܟܪܝܢܐ. ܒܣ ܩܘܪܒܐ ܝܢܐ ܠܐܟܐ ܠܣܪܟܝ؟ ܠܐ، ܠܐ ܪܒܐ ܩܘܪܒܐ. ܐܝܬܠܢ ܡܢ ܕܗܐ ܐܬܝ، ܐܢܝ ܪܒܐ ܬܠܬܐ ܣܟܘܪܐ، ܣܒܒ ܝܠܗ ܐܘܪܚܐ تقريبا 35 دقيقة. ܘܐܢܝ ܐܙܠܝ ܝܘܡܐܝܬ ܘܝܬܝ؟ ܐܝ، ܐܙܠܝ ܘܐܬܝ ܝܘܡܐܝܬ. ܘܡܪܐ، ܘܕܐܟܝ ܝܠܗ، ܝܥܢܝ، ܓܘܓܐ ܫܘܠܘܟܘܢ ܓܘ ܕܗܝ ܡܕܪܫܬܐ؟ ܗܘ ܓܘܓܐ ܒܣ، ܝܥܢܝ، ܐܝܬܠܢ ܥܣܩܘܬܐ ܪܒܐ، وبالأخص ܓܘ ܕܐܢܐ ظروف ܕܗܕܝܐ. ܡܣܒܒ ܝܠܗ إمكانية ܝܠܘܦ̈ܐ، ܟܠ ܚܕ ܡܢܗ ܐܢ ܕܝܠܗ ܐܬܝܐ ܡܢ ܕܗܐ ܘܝܪܚܢܐܝܬ ܝܗܒܝ ܟܠ ܚܕ ܡܢܗ 35000، ܡܢܗ ܗܢ 40000 ܕܙܠܬܐ ܬܝܬܐ. ܘܓܘ ܕܐܢܐ ظروف، ܝܥܢܝ، ܕܝܠܗ اقتصادية ܪܒܐ ܡܟܝܠܐ ܝܠܗ، ܚܕܟܐ، ܝܥܢܝ، ܙܚܡܬ ܝܠܗ ܩܐ ܡܠܘܐ̈ܐ. ܦܪܡܐ ܚܙܝܐ، ܥܣܩܘܬܐ، ܘܩܡܬܐ ܝܠܘܦܐ ܝܗܒܠ ܗܘܐ ܚܪܬܐ حكومة، ܝܥܢܝ، ܡܩܠܒܐ ܗܘܐ ܠܗ ܐܠܗ تربية. ܒܣ ܗܘܐ ܠܗ ظروف ܕإقليم ܟܠܗ ܗܕܟܐ، ܝܥܢܝ، ظروف اقتصادية ܗܘܐ ܠܗ ܡܦܠܐ ܒܝܗ، ܦܠܫ ܠܗ. ܝܥܢܝ ܫܘܠܛܢܐ ܝܗܒܠ ܗܘܐ ܠܗ ܩܡܬܐ، ܩܡ ܬܠܬ ܫܢ̈ܐ ܐܪܒܥܐ ܝܗܒܠ ܗܘܐ، ܒܣ ܐܢܐ ܬܠܬ ܫܢ̈ܐ ܠܐ ܫܝܠܗ. ܡܢ ܐܬܝܬܐ ܕܕܥܫ ܘܠܐܟܐ ܡܩܪܝܐ ܝܠܗ. ܘܡܢ ܓܒܐ ܕܡܠܦܢ̈ܐ، ܐܝܬܠܘܟܘܢ ܡܠܦܢ̈ܐ ܡܠܝܢ̈ܐ ܩܐ ܟܠܗ ܡܠܘܐ̈ܐ ܕܦܝܫܐ ܝܢܐ ܡܩܪܝܐ ܓܘ ܡܕܪܫܬܐ؟ ܠܐ، ܐܝܬܠܢ ܒܨܘܪ̈ܬܐ ܓܘ ܕܠܫܢܐ ܩܘܪܕܝܐ ܘܠܫܢܐ ܥܪܒܝܐ. ܐܝܢܐ ܕܠܫܢܐ ܐܬܘܪܝܐ ܟܠܗ ܡܠܘܐ̈ܐ ܦܪ̈ܝܫܐ ܐܝܬܠܘܟܘܢ ܡܠܦܢ̈ܐ؟ ܠܐ، ܐܝܬܠܢ ܡܠܝܢ̈ܐ. ܪܒܐ ܨܦܝܝ. ܘܟܡܐ ܝܠܗ ܡܢܝܢܐ ܕܪܒܝܢ̈ܐ ܘܪܒܝܬ̈ܐ؟ 18. 18 ܝܢܐ ܟܠܗ ܓܘ. ܘܡܢ ܓܒܐ ܕܟܬܒ̈ܐ، ܐܝܬܠܘܟܘܢ ܟܬܒ̈ܐ ܡܠܝܢ̈ܐ، ܝܥܢܝ ܡܠܘܐ̈ܐ ܟܬܒ̈ܐ ܡܠܝܢ̈ܐ ܝܢܐ ܩܐ ܠܫܢܐ، ܗܠܒܬ، ܩܐ ܡܩܪܝܬܐ ܕܝܘ ܕܐܢܝ ܟܠܣ̈ܐ؟ ܐܝܬܠܢ ܚܡܟܐ ܘܐܝܬܠܢ ܚܡܟܐ ܒܨܘܪ̈ܬܐ. ܗܕܝܐ مثلا، دين ܠܝܬܠܢ. ولو ܗܘ بعربي ܝܠܗ، ܒܣ ܐܝܬܠܢ ܒܨܘܪ̈ܬܐ، ܐܝܬܠܢ ܠܫܢܐ ܩܘܪܕܝܐ ܐܝ نسبة ܝܗܒܝ ܠܢ. فܡܢܗ ܝܗܒܚ ܠܗ ܡܢܬܝܩܐ ܘܡܢܗ ܝܗܒܚ ܠܗ ܚܪܬܐ. ܒܣܝܡܬܐ ܪܒܐ ܩܐ ܕܐܝ ܡܕܥܢܘܬܐ. ܐܝܬܠܟܝ ܚܕ ܡܢܕܝ ܕܒܥܝܬ ܐܡܪܬ ܩܐ ܦܪ̈ܓܢܐ ܝܩܝܪ̈ܐ ܕܕܐܗܐ ܗܓܝܢܐ ܐܬܘܪܝܐ؟ ܡܪܢ ܗܘܝܬܘܢ ܒܣܝܡ̈ܐ ܘܡܪܝܐ ܡܢܬܐ ܡܢܘܟܘܢ ܘܗܡܫܐ ܗܘܝܬܘܢ ܣܢܕܢ̈ܐ ܩܐ ܕܝܢ، ܡܣܒܒ ܒܣܢܕܬܐ ܕܝܘܟܘܢ ܝܘܚ ܐܚܢܝ ܓܘܓܐ ܠܩܕܡܐ ܓܘ ܡܕܪܫܬܐ. ܒܣܝܡܐ ܪܒܐ ܪܒܐ. ܐܚܪܢܐ ܐܚܢܝ ܝܘܚ ܚܕ ܝܘܕܥܐ ܘܐܚܢܢ ܡܘܠܝܬܐ ܝܠܗ ܕܡܢܬܐ ܩܠܐ ܕܐܬܘܪ̈ܝܐ ܒܥܕܢܐ ܟܠ ܟܬܒ̈ܝ. ܚܕ ܡܢ ܠܫܢ̈ܐ ܝܠܗ ܒܪܝܬܐ ܕܐܣܘܪܐ ܒܝܢܬ ܐܬܘܪ̈ܝܐ ܘܦܪܝܫܐ ܝܠܗ ܓܘ ܐܬܪܐ ܘܓܘ ܓܠܘܬܐ. ܗܝܓܗ ܗܘܝܬܘܢ ܪܒܐ ܒܣܝܡ̈ܐ ܘܐܝܩܪܐ ܪܒܐ ܓܘܪܐ ܝܠܗ ܩܐܠܝ ܘܩܐ ܕܐܗܐ ܗܓܝܢܐ ܐܬܘܪܝܐ ܕܐܬܐ ܠܢ ܠܐܟܐ ܒܝܘܟܘܢ. ܘܪܒܐ ܒܣܝܡܬܐ ܝܠܗ ܩܕ ܚܙܝܐ ܩܕ ܝܠܘܦ̈ܐ ܒܩܪܝܐ ܝܢܐ ܒܠܫܢܐ، ܕܐܗܐ ܠܫܢܐ ܚܠܝܐ. ܐܬܘܬܝ ܒܫܝܢܐ ܘܡܪܝܐ ܡܢܬܐ ܡܢܘܟܘܢ ܘܐܢ ܫܐ ܠܠܗ ܗܘܝܬܘܢ ܗܡܫܐ ܣܢܕܢ̈ܐ ܩܐܠܢ ܘخاصة ܓܘ ܕܐܢܐ ظروف ܕܗܕܝܐ. ܒܣܝܡܐ ܪܒܐ ܪܒܐ، ܒܣܝܡܐ.